ଆଲୋ ବଏଲା, କଥା ଶୁନ୍। ଡିଗ୍ ଡିଗ୍ ମାରେ ଡିସ୍କୋ ଦାରି, ଡିସ୍କୋ ଦାଲି ଦିଲ୍ଲୀରେ ଘର, ଗାଣ୍ଡି ମରୁଥିଲୁ ହଜାରେ ଥର। ହଜାରେ ଥରରେ ପୁଅ ଜନମ, ପୁଅ ନାଁ ହେଇଛି ମଧୁସୂଦନ। ଚାରରେ ମଧୁ ହାତକେ ଯିବା, ହାତରେ ଶୁଇଛି କାଳିଆ ଷଣ୍ଢ। ଧରିଥିବୁ ରେ ନନି ହାତେ ଲମର ବାଣ୍ଡ ବଏଲା। କଥା ଶୁନବୁ, ପାଗଲ ହେଇଯିବୁ। ଗୁପେଇପାଲି ଧନ୍ଦା କନ୍ଦା, ଇଟା କେ ଆମର ବାଣର ଧନ୍ଦା ବଏଲା। ଦେଖି ହେ ଯେ ପୁରୁପାଲି ଯା ବୁଲୁଥିବୁ ଗାଁ ଖୋଲି। 12 ଢିପକେ 13 ଖାଲ, 13 ଯିବୁ କାଣା ଗିଜମାଲ। ଆର୍ ତାର୍ ପାଖେ ଅଛେ ବାଘ ହାଣ୍ଡି, ସଚ୍ ପାଇଲେ ମାରବେ ଗାଣ୍ଡି, 13 ଅଛେ ବାଙ୍କି ପାଲି। ନେଇକି ହେଇକିରି ଦଉଛେ ଗାଲି, 13 ଯିବୁ ଚାଲି ଚାଲି। 13 ଅଛେ କାଁ କାଁ ଜାନିଛୁ? ସମଲେଇ ଚୁଆଁ। ତୁଇ କାଁ ମୋର୍ ବାଣ ଜାନିଛୁ? 13 ଅଛେ ପଣକି ଟାଲ। ଦେଖବୁ ମୋର୍ ବାଣର ବାଲ, ଅଧା ଢିପକେ ଅଧା ଖାଲ, 13 ଯିବୁ ବେଲିଆ ଚାଲ ବଏଲା। ତାର୍ ପାଖେ ଅଛେ ରାମପୁର, ବାଣର ବୁର୍କେ ଚାମରପୁର, ଗୁଟେ ଲାଇନ ଯିବୁ। ଲାଇନ ଯିବୁ। ଇଟା କଥା କହେମି, ଭାଟ ବାହାଲି ବାଟର ଗାଁ, ବାଣ ଉଠିଲେ ଘରକେ ଧାଁ ବଏଲା। କଥା ଶୁନ୍। ଭାଟ ବାହାଲି ବାଟର ଗାଁ, ବାଣ ଉଠିଲେ ଘରକେ ଧାଁ ବଏଲା। 13 ଅଛେ ତମାମୁରା, ମାଝି ମୁନୁଷ ଢେଣା ମୁଡ଼ା, 13 ଯିବ ଜଡ଼ା ମୁଡ଼ା ବଏଲା, ତୁମର ଗାଁ ବି ଅଛେ। ହଁ। 13 ସେଟା ଫେନ୍ କାଣା ଅଛେ ଜାନିଛୁ? ତିତେର କୁ, 13 କାଣା ଅଛେ କି ଡହୁକୁ। ଗିଏ ଗୁହା କରି ଘରକେ ଉଠ। 13 ଅଛେ କପାସିରା ଗିହାବାର ଆମର ବସରା ଅଛେ। ତାର୍ ପାସେ ଅଛେ ବାଘ ହାଣ୍ଡି, ତାର୍ ପାସେ କାଣା କି ଜାନିଛୁ କେଁ? କାଁ କାଁ ହେଟା କି? ଗଜବନ। ନାଇଁ, ନାଇଁ, ଗଜବନ ସେଇଟା ପାଖେ ଗୁଟେ, ମୁଇଁ ଗାଁ କେ ପାସରି ଦେସି ଗାଁ ନା। ପଥର ଖଣ୍ଡି। ସଚ୍ ପାଇଲେ ମାରବେ ଗାଣ୍ଡି। ତାର୍ ପାସେ ଅଛେ ଜୁନଲା, ସଚ୍ ପାଇଲେ ଉନଲା ବଏଲା। କଥା ମାନେ ଶିଖାବୁ ମତେ, ଇଆଡ଼େ ଯିମା କାଁ ଡୁଙ୍ଗରି ପାଲି ଯେ? ହଁ, କହ, କହ, କହ। କେତେ, ହଁ, ଇନୁ ଏ ମୋର୍ ଘର ତମାମୁରା, ମୋର୍ ଘର। କଥା ନେ ଶିଖାବୁ। ଏ ତମାମୁରା ମୋର୍ ଘର, ତମାମୁରା ନା। ଫୋନ୍। ତମାମୁରା ମୋର୍ ଘରେ ଖୁସି। ଫୋନ୍ ବାବଦ କହି ଦଉଛେଁ। ଆରେ ରୋ, ମୋର୍ ଘର ତମାମୁରା ବାବଦରେ ପହଲା। ଇନୁ ଡୁଙ୍ଗରି ପାଲି ମୋର୍ ଘର। ଫୋନ୍, ଫୋନ୍। ହଁ, ହଁ।